ଇଟା ମୋର ବାପା ଭାଇ ଏବଂ ମା ଭଉଣୀ ମାନେ ଟିକେ ଭଲ କରି ଶୁନବେ। କାଁ କରି ବୋଇଲେ ଇଟା ହଉଛେ ଗୁଟେ ନାରୀ ଶିକ୍ଷା। ଯଦି ମା ମାନେ ଶୁନତେ ବୋଇଲେ ମନ ଧ୍ୟାନ ଦେଇକରି ବଡ଼ି ସୁନ୍ଦର ଲାଗତା। ବାବରେ, ତ ପ୍ରାଣୀଙ୍କ ଆରତ ଦୁଃଖ ଅପରିମିତ ଦେଖୁ ଦେଖୁ କେବା ସହୁ। ଆର୍ ମୋ ଜୀବନ ପଛେ ନର୍କେ ପଡ଼ିଥାଉ, ଜଗତ ଉଦ୍ଧାର ହେଉ। ତ କବି ଭୀମ ଭୋଇ ତାଙ୍କର ବ୍ରହ୍ମ ନିରୂପଣରେ ଏଇ ପଦଟା ଲେଖିଛନ୍ତି। ତ କାହିଁକି ଲେଖିଲେ? ଏଇଟା ଗୋଟେ ନାରୀ ଶିକ୍ଷା ମୋର ଧନ। ତାହେଲେ ଟିକେ ବୁଝେଇ ଦଉଛେଁ। ଆଗୋ ଶୁନ ଶୁନ ଗୋ ରାଧା ମାଇ, ଆଗୋ ଶୁନ ଶୁନ ଗୋ ରାଧା ମାଇ, ଏ ତୋତେ ଦେଉଛେଁ କହି ଗୋ, ଶୁନ ଶୁନ ଗୋ ରାଧା ମାଇ। ଏ ତୋତେ ଦେଉଛେଁ ବତାଇ ଗୋ, ଶୁନ ଶୁନ ଗୋ ରାଧା ମାଇ। ଏ ତୋତେ ଦେଉଛେଁ ବତାଇ ଗୋ, ଶୁନ ଶୁନ ଗୋ ରାଧା ମାଇ। ଏ ତୋତେ ଦେଉଛେଁ ବତାଇ ଗୋ, ଶୁନ ଶୁନ ଗୋ ରାଧା ମାଇ। ଆଗୋ ଭୀମ ଭୋଇର କଥା ମତେ, ଭୀମ ଭୋଇର କଥା ମତେ, ଭୀମ ଭୋଇର କଥା ମତେ। ଏ ଧନ ପଚାରିଲୁ ତୁହି ଗୋ, ଶୁନ ଶୁନ ଗୋ ରାଧା ମାଇ। ଏ ତୋତେ ଦେଉଛେଁ ବତାଇ ଗୋ, ଶୁନ ଶୁନ ଗୋ ରାଧା ମାଇ। ଏ ତୋତେ ଦେଉଛେଁ ବତାଇ ଗୋ, ଶୁନ ଶୁନ ଗୋ ରାଧା ମାଇ। ବାବରେ! ତ ଭୀମ ଭୋଇ କାହିଁକି ଲେଖିଲେ ଏଇ କଥାଟା? ବ୍ରହ୍ମ ନିରୂପଣରେ କାହିଁକି ଏଇ ପଦଟାକେ ସ୍ଥାନ ଦେଲେ? ଆଇ ଟିକେ ବୁଝେଇ ଦଉଛେଁ। ଏଇ କଥା ଶୁନିକରି ଆମର ସେ ଆଜ୍ଞା ଆମକୁ କିଛି ପୁରସ୍କାର ଦଉଛନ୍। ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ ଆନନ୍ଦ କୁମାର। ରାଧାକୃଷ୍ଣଙ୍କ ଚରଣାରବିନ୍ଦ ତାଙ୍କର ମନ ପ୍ରାଣ ଭାବ ଭକ୍ତି ସବୁବେଳେ ଥାଉ ବୋଲ ଆନନ୍ଦ କୁମାର। ଆଉ ଥରେ ଆନନ୍ଦ କୁମାର। ଆଗୋ ଶୁନ ଶୁନ ଗୋ ରାଧା ମାଇ, ତତେ ଦେଉଛେଁ ବତାଇ ଗୋ, ଶୁନ ଶୁନ ଗୋ ରାଧା ମାଇ, ତତେ ଦେଉଛେଁ ବତାଇ ଗୋ, ଶୁନ ଶୁନ ଗୋ ରାଧା ମାଇ। ଆଗୋ ଭୀମ ଭୋଇର କଥା ମତେ, ଭୀମ ଭୋଇର କଥା ମତେ, ଭୀମ ଭୋଇର କଥା ମତେ, ମତେ ପଚାରିଲୁ ତୁହି ଗୋ, ଶୁନ ଶୁନ ଗୋ ରାଧା ମାଇ, ତତେ ଦେଉଛେଁ ବତାଇ ଗୋ, ଶୁନ ଶୁନ ଗୋ ରାଧା ମାଇ, ତତେ ଦେଉଛେଁ ବତାଇ ଗୋ, ଶୁନ ଶୁନ ଗୋ ରାଧା ମାଇ। ବାବରେ, ଦ୍ୱାରକା ନଗରରେ ଜାଣ ପ୍ରଭୁ ବଂଶୀଧର। ବାବରେ, ଦ୍ୱାରକା ନଗରରେ ଜାଣ ପ୍ରଭୁ ନାରାୟଣ। ଆଜ୍ଞା, ଅଷ୍ଟପାଟ ବଂଶୀ ବିବାହ ହୋଇଲେ ଏକ ପୁଣ। ବାବରେ, ଅଷ୍ଟପାଟ ବଂଶୀ ରାଣୀ ବିବାହ ହୋଇଲେ ଏକ ପୁଣ। ବାବରେ, ତ ଯେତେବେଳେ ଅଷ୍ଟପାଟ ବଂଶୀ ରାଣୀକି ବିବାହ ହେଇଥିଲେ ପ୍ରଭୁ, ବୁଝିପାରୁଛ? ଦ୍ୱାରକା ନଗରରେ। ତ ସେଇ ଦ୍ୱାରକା ନଗରରେ ବାବରେ ଅଷ୍ଟପାଟ ବଂଶୀ ରାଣୀକି ଯେତେବେଳେ ବିବାହ ହେଇଦେଇଛନ୍ କୃଷ୍ଣ ଭଗବାନ, ବାବରେ, ରାଧା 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 ବୋଲି, ରାଧା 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 ବୋଲି, ରାଧା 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 ବୋଲି। ବାବରେ, କାଁ ବୋଲୁଛନ୍ ସେ ଅଷ୍ଟପାଟ ବଂଶୀ? ବାବରେ, କାଁ ବୋଲୁଛନ୍ କୃଷ୍ଣକୁ? ଖୋ, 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 ଖୋ। ଆମେ କାଣା ସୁନ୍ଦରୀ ନୁହେଁ? ହେ ତୁମର ରାଧା ଖାଲି ସୁନ୍ଦରୀ। ସୁନ୍ଦରୀ ଖାଲି। ହେଁ? ହଁ। ଆମେ କାଣା ରାନ୍ଧି ବାଢ଼ି ନାଇଁ ଜାନବା? ହେ ରାଧା ଖାଲି ରାନ୍ଧୁଥିଲେ। ଆମେ କାଣା ଭକ୍ତି କରି ନାଇଁ ଜାନବା? ହେ ରାଧା କେବଳ ଭକ୍ତି କରୁଥିଲେ। ହଁ? ଆଗୋ ରାଧା ନାମେ ଅପବାଦ, ରାଧା ନାମେ ଅପବାଦ, ରାଧା ନାମେ ଅପବାଦ। ବାବରେ, ଏ ସର୍ବେ ଦେଇଥିଲେ ତହି ଗୋ, ଶୁନ ଶୁନ ଗୋ ରାଧା ମାଇ। ଏ ତତେ ଦେଉଛେଁ ବତାଇ ଗୋ, ଶୁନ ଶୁନ ଗୋ ରାଧା ମାଇ। ତତେ ଦେଉଛେଁ ବତାଇ ଗୋ, ଶୁନ ଶୁନ ଗୋ ରାଧା ମାଇ। ତ ଯେତେବେଳେ ରାଧା ନାମରେ ଅପବାଦ କଲେ ଅଷ୍ଟପାଟ ବଂଶୀ ରାଣୀ କାଳିନ୍ଦୀ, ଜମ୍ବୁବତୀ, ଭଦ୍ରା, ସତ୍ୟବତୀ, ବାବରେ କମଳା, ତ ଇ ଯେନ୍ ଆଠଟା ରାଣୀ, ତମେ ଖାଲି ରାଧାକେ ଭଲ ପାଉଛ, ଆକୁ ଭଲ ନାଇଁ ପାଇବାର? ବାବରେ ହିଂସା ଅହଙ୍କାର ନାରୀ ମାନେ ତ ହେସନ୍। ଯେତେବେଳେ ଇ ସବୁ ଯେତେବେଳେ କହିଲେ କାଣା ହେଲା? ତ କୃଷ୍ଣ ଭଗବାନ ଚିନ୍ତା କଲେ ଯେ ମୋର୍ ରାଧା କେତେ ଭକ୍ତି କରସି, ଆଜି ଟିକେ ଦେଖେଇଦେମା ବଏଲେ। ବାବରେ, ଆଗୋ ସେ ନଟ ନାଗର ଧନରେ, ଧନରେ ନାଟ ଆରମ୍ଭିଲେ। ବାବରେ, ଆଗୋ ନଟିଆ ନାଗର ଧନ, ଧନରେ ନାଟ ଆରମ୍ଭିଲେ। ବାବରେ, ମାୟାରେ ଯେ ବାମ ଜଙ୍ଘେ ଗୋ ଏକ ଘା ବାହାରିଲେ। ବାବରେ, ମାୟାରେ ତାର ବାମ ଜଙ୍ଘେ ଗୋ ଘା ବାହାରିଲେ। ବାବରେ, ଆଗୋ ଘା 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 ବୋଲି, ଘା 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 ବୋଲି, ଘା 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 ବୋଲି ଏ ଦୁଃଖ ପାଉଛନ୍ତି ତହିଁ ଗୋ ରାଧା ମାଇ। ତତେ ଦେଉଛେ ବତାଇ ଗୋ ଶୁନ ଗୋ ରାଧା ମାଇ। ଏ ତତେ ଦେଉଛେ ବତାଇ ଗୋ ଶୁନ ଗୋ ରାଧା ମାଇ। ବାବରେ, ମାୟାରେ କାଁ କରିଛନ୍ କୃଷ୍ଣ ଭଗବାନ? ତାଙ୍କର ଜଙ୍ଘରେ ଗୁଟେ ଘା ବାହାରିଗଲା। ହାଁ? ଯେତେ ଉଷ କଷା କଲେ, ଅଷ୍ଟପାଟ ବଂଶୀ ରାଣୀ ବୈଦ ଗୁନିଆ ଯେତେ ରାଜ୍ୟରେ ଯାହା ଥିଲା ବୈଦ ଗୁନିଆ ଡାକି ଆନଲେ। କେନ୍ସି ଉଷ କଷା ନାଇଁ ରହେଲା। ଅବ ସତେ ଯଦି ସେଟା ହେଇଥିତା ବଏଲେ ତ ଛାଡ଼ତା। ମାୟାରେ ଭଗବାନଙ୍କର ଜଙ୍ଘରେ ଗୁଟେ ଉଠେନଟେ ବାହାରିଗଲା। ଆର୍ ସେ ଉଠେନଟା ଦିନୁ ଦିନକେ, ଦିନୁ ଦିନକେ, ବାବରେ, ବଢି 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 ପାଚି ଗଲାନ। ହେଁ, ଲଦ ଲଦ ଯାଉଛେ। ଇଆଡ଼େ ଯେତେବେଳେ ପାଚି ଗଲାନ, ଭଗବାନ ଏ ମାଗୋ, ଏ ମାଗୋ, ଏ ମାଗୋ ବୋଲିକି କୁହୁରି ଯାଉଛନ୍ ଛାଡ଼େ। ମାୟା କରୁଛନ୍। ତ ଇ ସମୟରେ ଯେତେବେଳେ ମାୟା କରୁଛନ୍, ହେଁ, ଯେତେ ଉଷ କଷା କଲେ, ରାଜ୍ୟରେ ଯେତେ ଥିଲା ଉଷ କଷା, ନାଇଁ ରହେଲା, ନାଇଁ ରହେଲା। ତାପରେ ଛାଡ଼ଲା ନାଇଁ। ତ ତାପରେ ଭଗବାନ କାଁ କଲେ? କାଁ କଲେ? ବାବରେ ନିଜେ ନାରାୟଣ ଦେଖ, ଧନରେ ପଦ୍ୟ ରୂପ ହେଲେ। ଆର ଦ୍ୱାରକା ଦାଣ୍ଡରେ ଧନରେ ଚାଲି ଯାଉଥିଲେ। ଆଗୋ ଅଷ୍ଟପାଟ ବଂଶୀ ଦେଖି, ଅଷ୍ଟରାଣୀ ତାକୁ ଦେଖି, ଅଷ୍ଟରାଣୀ ତାକୁ ଦେଖି ଏ ଘରକୁ ଡାକି ନେଲେ ତହି ଗୋ, ଶୁନ ଶୁନ ଗୋ ରାଧା ମାଇ। ଏ ତତେ ଦେଉଅଛେ କହି ଗୋ, ଶୁନ ଶୁନ ଗୋ ରାଧା ମାଇ। ତତେ ଦେଉଅଛେ କହି ଗୋ, ଶୁନ ଶୁନ ଗୋ ରାଧା ମାଇ। ବାବରେ, ତ ନିଜେ ବୈଦ୍ୟ ରୂପୀ ଭଗବାନ ତାଙ୍କର ଦ୍ୱାରକେ ଯାଇଛନ୍। ହାଁ? ଆର୍ ଯେତେବେଳେ ଦେଖିଲେ, ଆନ ତ ଆନ କେତେ ଦିନ ହେଲାନ ଜର ନାଇଁ ଛାଡ଼ବାର୍, କେତେ ଦିନ ହେଲାନ ଉଠେନଟା ନାଇଁ ଛାଡ଼ବାର୍, ତ କାଣା ହେଇଛେ, କାଣା ନାଇଁ ବଏଲେ, ଆର୍ ଧାନ ମୁଠେ ଆନ ଯେ କୃଷ୍ଣଙ୍କର ହସ୍ତରୁ ଦେଖମା। କୃଷ୍ଣଙ୍କର ହସ୍ତରୁ ଧାନ ମୁଠେ ନେଲେ, ନିଜେ ରୋଗୀ ବି ଭଗବାନ, ଆର୍ ନିଜେ ବୈଦ୍ୟ ବି ଭଗବାନ ହେଇଛନ୍। ତ ଏଇ ସମୟରେ କାଣା ହେଇଛେ, ବାବରେ, ଯେତେବେଳେ ଧାନ ଦେଖିଲେ ସେ ବୈଦ୍ୟ ରୂପୀ ନାରାୟଣ, କାଣା ବାହାରଲା? ଖୋ, ଖୋ, ଖୋ। ଇ ଘାଟା କେନ୍ତା ଉଷ କଷା କଲାର ନାଇଁ ଛାଡ଼େ। ଇ ଘାଟା ସତେ କାଁ କୃଷ୍ଣଙ୍କର ଜୀବନଟା ନେଇଯିବା କାଁ? ହେଲେ କେନ୍ତା କଲେ ଛାଡ଼ବା ଯେତେବେଳେ ବଏଲେ? କେନ୍ତା କଲେ? ବାବରେ, କେନ୍ତା କଲେ ଛାଡ଼ବା ବଏଲେ? ଯଦି ଯେନ୍ ନାରୀ ଇ ଘାକେ ବା ଇ ଯେନ୍ ପାଚି ଯାଇଛେ ଯେନ୍ ଉଠେନଟାକେ ବା ଘାଟାକେ, ମା ତୁଣ୍ଡରେ ଚୁମି ଦେବା, ପୂଜ ରକ୍ତ ଯାକର ତୁଣ୍ଡରେ ଚୁମି ଦେବା, ଆର୍ ପାଦରେ ଯଦି ଦଳି ଦେବା, ବାବରେ, ତାପରେ ଯାଇକି ଛାଡ଼ବା। ହେଲେ ଅଷ୍ଟପାଟ ବଂଶୀ ରାଣୀ ଚିନ୍ତା କରୁଛନ୍, ସେ ଲକ୍ଷ୍ମୀ କହୁଛନ୍, ଆରେ ମୁଇଁ ତ ଘାକେ ଚୁମି ଦେତି, ଇ ପୂଜ ରକ୍ତକେ ଚୁମି ଦେତି, ହେଲେ ଭଗବାନଙ୍କର ଜଙ୍ଘକେ ମୋର ନିଜର ପାଦରେ ରେଡ଼େଇ ଦେମି କେନ୍ତା କରି? ମୁଇଁ ନର୍କରେ ନାଇଁ ପଡ଼େ। ସ୍ୱାମୀର ଶରୀରରେ ଯଦି ତାପରେ ସ୍ତ୍ରୀର ପାଦ ପଡ଼େ, ନର୍କଗାମୀ ନାଇଁ ହୁଏ, ନର୍କରେ ନାଇଁ ପଡ଼େ। ଏନ୍ତା ବୋଲୁଛନ୍ ଲକ୍ଷ୍ମୀ। ରୁକ୍ମିଣୀ ବି ସେଇ କଥା, ବାବରେ, ସେ କାଳିନ୍ଦୀ ବି ସେଇ କଥା, ବାବରେ। ତ ସବୁ ଅଷ୍ଟପାଟ ବଂଶୀ ରାଣୀ ସମସ୍ତେ ଚିନ୍ତା କରୁଛନ୍ ଯେ, ଯଦି ଘାକେ ତ ଆମେ ଚୁମି ଦେମୁ, ହେଲେ ନିଜର ସ୍ୱାମୀର ଶରୀରରେ କେନ୍ତା କରି ପାଦଟା ରେଡ଼େଇ ଦେମୁ, ପାଦ କେନ୍ତା କରି ମାରମୁ, ଆମେ ନର୍କରେ ପଡ଼ମୁ, ନର୍କରେ ପଡ଼ମୁ ବୋଲି ଚିନ୍ତା କରୁଛନ୍ ଆର୍ ଭାଲୁଛନ୍। ଇ ସମୟର କଥା କାଣା ହେଲା? ଆଗୋ ନାରଦ ଯାଇଣ ତହିଁ ଧନରେ ଗୋପେ ପ୍ରବେଶିଲା। ଆଗୋ ନାରଦ ଯାଇଣ ଧନ, ଧନରେ ଗୋପେ ପ୍ରବେଶିଲା। ଆର୍ ରାଧାଙ୍କୁ ଯାଇଣ ଧନ ସବୁ କଥା ଯେ କହିଲା। ଆଗୋ ରାଧାଙ୍କୁ ଯାଇଣ ଧନରେ ସବୁ କଥା ଯେ କହିଲା। ବାବୁରେ, ଆଗୋ ରାଧା ଶୁଣିତା, ଆଗୋ ତହିଁ କଥା ରାଧା ଶୁଣି, ତହିଁ କଥା ରାଧା ଶୁଣି, ତହିଁ କଥା ରାଧା ଶୁଣି। ଆଗୋ ସେ କଥାକେ ରାଧା ଶୁଣି, ସେ କଥାକେ ରାଧା ଶୁଣି, ସେ କଥାକେ ରାଧା ଶୁଣି। ବାବୁରେ, ଏ ରାଧା ଆସିଲେ କଥାଇ ଗୋ, ଶୁନ ଶୁନ ଗୋ ରାଧା ମାଇ। ଏ ତତେ ଦେହୁଛେ ବୁଝାଇ ଗୋ, ଶୁନ ଶୁନ ଗୋ ରାଧା ମାଇ। ତତେ ଦେହୁଛେ ବତାଇ ଗୋ, ଶୁନ ଶୁନ ଗୋ ରାଧା ମାଇ। ବାବୁରେ, ରାଧା ଯେତେବେଳେ ସୁର ପାଇଗଲେ ଯେ କୃଷ୍ଣ ଭଗବାନ 2 ମାସ 3 ମାସ ହେଲା ନ, ନାଇଁ, ଜର ଖଟେ ନ ପଡ଼ିଛନ୍, ଖଟୁ ଉଠି ନାଇଁ ପାରବା, ତାଙ୍କର ଗୁଟେ ଘାଟେ ବାହାରିଛେ, ସେ ଘାରେ ତାଙ୍କର ଜୀବନଟା ବି ପଲେଇ ଯିବା ଏନ୍ତା ଲାଗଲା ନ। ଯେନ୍ ନାରଦ କହିଦେଲେ, ରାଧା ସମ୍ଭାଳି ନାଇଁ ପାରିଲେ ଗୋପପୁରରେ, ଆର୍ ଯାଇକରି କେନକେ ଗଲେ? ବାବୁରେ, ଦ୍ୱାରକାକେ ପଲେଇ ଆସିଛନ୍। ଆର୍ ଦ୍ୱାରକାକେ ଯାଇକରି ଯେନ୍ ପଚରାଇଛନ୍, ସେ ଅଷ୍ଟପାଟ ବଂଶୀରାଣୀ କାଁ ବୋଲିଛନ୍? ଇଟା କେତେ ଦିନ ହେଲା ନ, 2 ମାସ 3 ମାସ ହେଲା ନ, ନାଇଁ ଛାଡ଼ବାର୍, ଇ ଘାକେ ପରେ ଯିଏ ଚୁମି ଦେବା, ଆର୍ ପାଦରେ ମର୍ଦ୍ଦନ କରିଦେବା, ତାପରେ ଯାଇକି ଘାଟା ଛାଡ଼ବା। ରାଧା ଦେବୀ କହିଲେ ଅଷ୍ଟପାଟ ବଂଶୀରାଣୀକେ, ତମେ କାଁ ହେଲା ଯେନ୍ତା ନାଇଁ କଲ? ପାଦକେ ମର୍ଦ୍ଦନ କାଁ ହେଲା ନାଇଁ କଲ ଯେତେବେଳେ ବୋଇଲେ, ହେଁ, କାଁ ବୋଲୁଛ? ଠିକ କହୁଛୁ ଲୋ ରାଧା। ହେଁ, ତୁଇ ତ ଏଡ଼େ ସତୀ। ହେଁ, ଆରେ ନିଜ ସ୍ୱାମୀକେ ଯଦି ପାଦେ ରେଡ଼ାଲେ ନର୍କରେ ନାଇଁ ପଡ଼, ନର୍କରେ ନାଇଁ ପଡ଼। ଠିକ କହୁଛୁ ତ ରାଧା, ବୋଲିକି ତାହାକେ ଅନେକ ପ୍ରକାର ତାର ମାନେ ଗାଳି ରହସ୍ୟ ଦଉଛନ୍, ଗାଳି ଗୁଲଜ ଦଉଛନ୍ କିଏ? ଅଷ୍ଟପାଟ ବଂଶୀରାଣୀ। ହେଲେ ସେ ସମୟରେ ଅଷ୍ଟପାଟ ବଂଶୀରାଣୀ କଥା ଶୁନିକିରି ରାଧା ଦେବୀ କାଁ କହିଲେ? ହେଁ? ଆରେ ମୋର ଭଗବାନ ନିଜେ ବେମାରୀ ଅଛନ୍, ଖଟେ ପଡ଼ିଛନ୍, ହେଁ? ମୁଇଁ କେନ୍ତା କରି ସହି ପାରମି ବୋଇଲେ, ଆର୍ ରାଧା ଦେବୀ କାଁ କଲେ? ଆଗୋ ପ୍ରାଣୀଙ୍କ ଆରତ ଦୁଃଖ ଅପରିମିତ। ଆର୍ ଦେଖୁ ଦେଖୁ କେବା ସହୁ, ଆର୍ ମୋର ଜୀବନ ପଛେ ନର୍କେ ପଡ଼ିଥାଉ, ଏ ମୋର ଜଗତ ଉଦ୍ଧାର ହେଉ। ତାପରେ ସେହି ସମୟରେ ରାଧା ଦେବୀ ଚିନ୍ତା କଲେ, ଆରେ ମୁଇଁ ପଛେ ନର୍କକେ ଯିମି, ଆର୍ ମୋର୍ ସ୍ୱାମୀ, ମୋର୍ ଭଗବାନ, ଇ ଜଗତର ଭଗବାନ, ହଁ, ମୋର୍ ସ୍ୱାମୀ, ଇ ମୋର୍ ସ୍ୱାମୀ ଉଦ୍ଧାର ପାଇଯାଉ ବୋଇଲେ, ଆଗୋ ଏତେ ବୋଲି ରାଧା ଦେବୀ ରେ ଘା ଚୁମ୍ବି ଦେଲେ ରେ, ଘା ଚୁମ୍ବି ଦେଲେ। ଆଗୋ ବାମ ପାଦ ନାଇଣ ଯେ ତାକୁ ଜଙ୍ଘରେ ଲଦିଲେ ରେ, ଜଙ୍ଘରେ ଥୋଇଲେ ଗୋ, ଜଙ୍ଘରେ ଥୋଇଲେ। ଆଗୋ ପାଦରେ ଜଙ୍ଘକୁ ରାଧା ଯାଇ ମରଦିଲେ ରେ, ଯାଇ ମରଦିଲେ। ଆଗୋ ତକ୍ଷଣେ ଶ୍ରୀ କଳା କାହ୍ନୁ ରେ ପଲଙ୍କୁ ଉଠିଲେ ଗୋ, ପଲଙ୍କୁ ଉଠିଲେ। ତାପରେ ତ ରାଧା ଦେବୀ ଚିନ୍ତା କଲେ, ହଁ, ପ୍ରାଣୀଙ୍କୁ ଆରତ ଦୁଃଖ ଅପରିମିତ, ଦେଖୁ ଦେଖୁ କେବା ସହୁ। ସ୍ୱାମୀ, ମୋ ଭଗବାନ ଏଡ଼େ ଆରତ, ଏତେ ଦୁଃଖରେ ପଡ଼ିଛନ୍, ମୁଇଁ ଦେଖି ଦେଖିକିରି କେନ୍ତା ସମ୍ଭାଲମି? ମୁଇଁ ପଛେ ନର୍କକେ ଯିମି, ଆର୍ ମୁଇଁ ମୋର୍ ଭଗବାନର ଘାଟା ଛଡ଼େଇ ଦେମି। ଆହା। ଭଗବାନ ତ ହେଲେ ଆରାମରେ ରହିବେ। ହଁ। ସେ କାଁ କଲେ? କାଁ କଲେ? ଘାକେ ଚୁମ୍ବି ଦେଲେ, ଆର୍ ପାଦରେ ନେଇକିରି ସେ ଜଙ୍ଘକେ ରେଡ଼େଇ ଦେଲେ। ହଁ। ବା ମର୍ଦ୍ଦନ କରିଦେଲେ। ତାପରେ ଜର ଛାଡ଼ିଗଲା। ହଁ। ଅଷ୍ଟପାଟ ବଂଶୀ ଦେଖିକିରି ଲାଜେ ହେଇଗଲେ। ଦେଖଲ ଗୋ ଅଷ୍ଟପାଟ ବଂଶୀ ରାଣୀ, ମୋ ରାଧା ନାମରେ ଅପବାଦ କରୁଥିଲ ଯେ, ଦେଖଲ ତ ରାଧା କେତେ ସତୀ, ରାଧା କେତେ ଭକ୍ତି। ବୋଇଲେ, ଏଣୁକରି ରାଧା ଦେବୀଙ୍କୁ ସେଇ ଜାଗାରେ କୃଷ୍ଣ ଭଗବାନ କହିଲେ, ଆଗୋ ତୁ ରାଧା କଳି ଯୁଗେ ଯାଇ, ଆଗୋ ତୁ ରାଧା କଳି ଯୁଗେ ଯାଇ, ନାମ ତୋର ହେବ ରେ ଭୀମ ଭୋଇ, ନାମ ତୋର ହେବ ରେ ଭୀମ ଭୋଇ। ଆରେ ଚିହ୍ନି ପାରିଲୁ ରେ ତୁହି ବ୍ରହ୍ମ, ଆରେ ଚିହ୍ନି ପାରିଲୁ ଗୋ ତୁହି ବ୍ରହ୍ମ, ଆରେ ଲେଖିବୁ ବ୍ରହ୍ମ ନିରୂପଣ, ଆରେ ଲେଖିବୁ ବ୍ରହ୍ମ ନିରୂପଣ। ତୁ ରାଧା। କଳି ଯୁଗେ ଯାଇ, ନାମ ତୋର ହେବ ଭୀମ ଭୋଇ। ଆଚ୍ଛା। ତାପରେ ଚିହ୍ନି ପାରିଲୁ ତୁହି ବ୍ରହ୍ମକେ, ତୁଇ ଚିହ୍ନି ପାରିଲୁ ଗୋ ରାଧା ଦେବୀ, ଭଗବାନକେ ତୁଇ ଚିହ୍ନି ପାରିଲୁ। ଏଣୁ କରି ତୁ ରାଧା କଳି ଯୁଗେ ଯାଇ, ନାମ ତୋର ହେବ ଭୀମ ଭୋଇ, ଚିହ୍ନି ପାରିଲୁ ତୁହି ବ୍ରହ୍ମ, ଆର୍ ଲେଖିବୁ ବ୍ରହ୍ମ ନିରୂପଣ। ବ୍ରହ୍ମ ନିରୂପଣ ତୁମେ ଲେଖବ ବୋଲି ସେଇ ସମୟରେ କହିଥିଲେ। ଏଣୁ କରି ରାଧା ଦେବୀଙ୍କର ସେହି କଥା ଯେନ୍ ମନେ ପଡ଼ିଥିଲା, ଭୀମ ଭୋଇ ରୂପରେ ଯେନ୍ ଜନ୍ମ ଗ୍ରହଣ କରିଛନ୍, ବାପରେ, ବ୍ରହ୍ମ ନିରୂପଣରେ ସେହି କଥା ଲେଖିଲେ ବରଧନ। ବୁଝି ପାରିଲା? ବାବରେ, ଆଗୋ ବୁଝାଇ କହିଲି ଧରା ନ କର ବିଶ୍ୱାସ। ଆଗୋ କବାଟ ଖୋଲି ନ ଦେଇ, ଆଗୋ କବାଟ ତୋର ଖୋଲି ଦେଇ, ମତେ ତୋର କୂଳରେ ବସା। ମାଇ ଗୋ, ବାବୁ ଗୋ। ଟିକେ କବାଟଟା ଖୋଲି ଦିଅ। ଏ ବନି। ବାବୁ ବହୁତ ଗୁଲଗୁଲା ହେଇଗଲେନ। ହଁ, ହଁ। ଆର୍ ବହୁତ ବେଲୁ ଗୁଲଗୁଲା ହେଇଗଲେନ, ବାବୁକୁ ନେଇ ଆସବା ନାଇଁ କା? ହଏ, ହଏ। ଆରେ ସମସ୍ତ ଉତ୍ତର ଶୁଣିନ ରାଧିକା।